ክርን ሰእዮብ። አሰላም ዐለይኩም። ሐይሳም መተንስየት ክርን ሰእዮብ ዮም 19 የናይር ሰነት 2024 ጅምዐት ቱ። እግል ዮም ለዳለ አኽባር እግል እቅረብ እግልኩም። እት ኦስትራልያ ዲብ መዲነት ሜልቦርን ፍንጌ ኤረትርዪን መእይደት ሐሽም ሸዕብየት ወመዓርዲን ነዐር እንደ ገብአ፣ 14 ነፈር ክም ጃርሐው ተአመረ። እሊ እብ ወሳይል እዕላም ኦስትራልያ ተቅጥየት እዕላም ለገብአት እሉ ነዐር፣ መእይደት ሐሽም ሸዕብየት መህረጃን ሰበት ወደው ወመዓርዲን ወፍንቲት አንፋር ብርጌድ ንሐመዱ ለመህረጃን እግል ለአፍሽሎ እተ ጀረበው እቱ ወቅት ቱ ነዐር ሓስል ለሀላ። ሰቨን ኒውስ ሜልቦርን እተ ቀደመቱ ተቅሪር፣ ዲብ መህረጃን ገብእ እተ ለዐላ ቃዐት እት ዳክል መእይዲን ናይለ ሐሽም ወዲብ በራ መዓርዲን ክም ዐለው፣ ክልኢቶም ጀሃት እመን ወግዛዝ ክም ላከፈው ወዲብ ረአስ መምተለካት ናይለ ቃዐት እስክ 40,000 ዶላር ኦስትራልያ ከሳር ጃርየት ክም ህሌት እተ ተቅሪር ሽሩሕ ሀላ። መትጸገይት ሕቁቅ ልእንሳን ሰናይት ሀብተማርያም ሐተ ምነ መዓርዲን እት ገብኦ፣ ለመህረጃን እግል ኢልሰማሕ ምነ ጣልቦ ለዐለው ክምተ፣ ወጠለቦም ከብተ ክም ኢረክበ፣ ሰበብ ናይላ ለዐር ህዬ መህረጃን ናይላ እት ኤረትርያ ሓክም ለህለ ሕክም ዛልም እግል አፍሸሎት ክምቱ ተአመረ። ሐሳብ መተንስየትና እግል ዮም ዱሉይ ለዐለ አኽባር ዲብላ ታምም ሀላ። ምስል ክርን ሰእዮብ ትልሌኩም ሐሳብ መተንስየትና ዮም 19 የናይር ሰነት 2024 ጅምዐት ቱ። ክትሊ ናይ ዮም በርናምጅ ክርን ሰእዮብ ክልኦት መውዱዕ እንዴ ጸበጥነ ማጽአምኩም ሌና ሰልፍ። ሀለው ሸባብ እግል ደማን ወጠን እት ሐንቴ ለትብል ርኢስ ለዳሌ ዘዐት ሰእዮብ። ካልኣይ መውዱዕና ዐሮት ንዳል ወመሰምሱ እት ሐንቴ ለትብል ርኢስ እንቀድሙ እግልኩም ለዐና ፍንቱይ መውዱዕ ዮም 11 ወናይ ደንጎበ ክፋል ብንቀድም እግልኩም ቱ። መታብዐትኩም ወሻረከትኩም ዲብ እንሴ እብ ዘዐት ሰእዮብ እግል ነንብት። ሀለዮ ሸባብ እግል ደማነት ወጠን። ሸባባት ኤረትርያ እብ ስሙድ ወምሰባል ኩሉ ተሐድያት እንዴ ዋጀሀው ዐጃይብ እግል ልሽቀው ቃድራም ቶም። ሸባባት ኤረትርያ እብ ክል መራሕሎም ወመደቶም ሐቂቀት ሰኒ እንዴ ፈሀመዋ፣ እግል ኩሉ መራሕል ኤረትርያ እት ክል መርሐለት ስርጉል ሽቅል እብ ዐውተ ሰርገለው እግል ልትበህል ቀድር። ታሪክ ፈራሰት ኤረትርዪን ሸባባት ምን አበን ጀዳን ለአንበታ ለለትሐብን ታሪክ ቱ። እግል መሰል፣ እት መደት ጥልያን ለዐለው ሸባባት ኤረትርያ፣ እብ ሰበብላ እተ መደት ለሀ ልትርኤ ለዐለ ፈናታይ ዲን ወቀባይል፣ ምስሉመ እብ ኢረኪብ ተዕሊም፣ ክመ ልትሐዜ እግል ልትከምከሞ ወልትነዘሞ ምንመ ኢቀድረው፣ ሕዉዳይ ተቅዪር ላተ እግል ለርኡ ጅሩባም ዐለው። ለሐቆ ጥልያን ለሐክመ እስትዕማር ብርጣንየ ላኪን፣ ምነ ቀደሙ ለዐለ እስትዕማር ጥልያን ለሔሰ በክት ተዕሊም ወነሻጣት ሲያሰት ሰበት ሰምሐ፣ ሸባባት ኤረትርያ እብ ፈዛዐት እግል ልትሐረኮ ወእግል ንዳል ወጠን ባብ ለትፈተሕ ተጅርበት ትረከበት እግል ልትበህል ቀድር። እብ ሕሽመት ወሰዋልፍ ለትበነው ሸባባት ኤረትርያ፣ እት ኩሉ መራሕል ታሪክ ለትመጣወሩ ለአለቡ ዐጃይብ ሻቅያም ቶም። ታሪክ ሸዐብ ኤረትርያ ክምሰለ ልሽህዱ፣ እለ ዮም ስልብት ለህሌት ሕርየት እግል ትምጸእ፣ ክምሰልሁመ እግለ እብ ደሙ ወዓጭሙ ለአምጸአየ ስያደት ወጠን እግለ እግል ልዳፌዕ፣ ምስትንክር ወዐጃይቦታት ሕሉፍ ቱ። እሊ ዐጃይቦታት እሊ ህዬ ሸባባት ኤረትርየ ሸቀዉ። ለእት መደት ቅድመት እብ ንዳል ለዐረው ሸባባት ኤረትርያ፣ መጣልብ ሸዕቦም አከዶት ሕርየት ወጠን ሰበት ዐላ፣ ለሐረት ረአያት ጽልም ወከያነት እንዴ እተን ኢፈክሮ ወሚ እግል ትጅሬቱ ልብ እንዴ ኢከሩ፣ መርሐለት ለአርፈዐቶም ተ መስኡልየት እንዴ ረፍዐው፣ እብ ዋጅቦም ቀንጸው። እሊ አግማም ንዳል እት ገብእ፣ ለግራሆም ዐለ አግማም ሕርየት ህዬ፣ ክልኤ ርሳለት ዐባይ እንዴ ረፍዐው ትበገሰው። ህተን ህዬ፣ አከዶት ወደማነት ሕርየት። ለሐቆ ሕርየት ለአቴነ ሐዳስ መርሐለት ምራድ ኩሉ ሸዕብ ኤረትርያ እብ ዓመት ወንየት ወምራድ ሸባባት ኤረትርያ እብ ፍንቲት እግል ልትአከዳ ለገብአ ወቀይ ዐላ። ለመጣልብ ብዞሕ ምንማቱ፣ ሕርየት፣ ሰላም፣ ዐማር ወመትቀዳም ለእግደ ምራድ ሸዕብ ኤረትርያ ዐለያ። ለሐቆ ሕርየት፣ እት ዐማር ወብናእ ድምርት ለዐለት ኤረትርያ እግል ረኩዘ ለዐለት እሎም ሸባባት ኤረትርያ፣ ክመ መሐምርጋይ እት ህላ ጽሩይ ኢልሰተ ለልትበህል፣ ሸባባት አውለውያቶም እግል ልትረስዖ፣ ሐርብ ተዐለነቶም፣ ከትሕፍዘት ስያደት ወጠን ክም ልትጸመዶ ገብአው። እትለን ለሐልፈያ ዝያድ 30 ሰነት፣ ሸባባት ኤረትርያ ለሓለፈው መራሕል፣ እት ሕርየት ኤረትርያ እግል ልንበሮ ቀድሮ ሚ ኢኮን ለትብል መርሐለት ሐሳሲት ተአተው። ተሐዲ ሸባባት ኤረትርያ እሊ ሌጣ ይዐለ። ምስል አምጽኦት ሕርየት ወዕቅበተ፣ ምን ቀበት ዐድ እበ ናይናቶም ለልቡሎም ለሳደፈዮም ሰፈዮት ውጁድ ወደመሮት ምስተቅበል ኢኮን ለዘት ሕርየት እግል ለአዳውሮ፣ መንበሮ ክምሰል መረት እቶም፣ እት ሐዲስ ተሐዲ አተው፣ ከምን ሞት ለተርፈው ገበይ ልጁእ ትማጠው። እብሊቱ ሸባባት እለ መደት እላ፣ ምነ ቀደሞም ለዐለ አግማም ለትደቀበ ተሐዲ ዲቡ ለትከረው። ለእግል ሕርየት ለትበገሰ አግማም ሀሞም አምጽኦት ሕርየት ሌጠ ዐለ። ወእብሊ ትትሐዜ ለዐለ ሕርየት መጸት። ሸባባት እለ መደት እለ ላኪን፣ ምስል ዕቅበት ሕርየት ወስያደት ወጠን፣ ለምን ዳክል ሳደፈዮም አስበቶት ውጁድ፣ ምነ እግል አምጽኦት ሕርየት ለተሐለፈ መርሐለት ለትደቀበት ሰበት ገብአት፣ ዮም እሎም ቶም ሸባባት እሸታት ወዐለዮ እግል ልንበሮ ትቀሰበው። ናይ እለ ለህሌነ እተ መርሐለት ሸባባት ስያደት ወጠን እንዴ አከደው፣ ክም ሸዐብ ወጠን ሀለዮቶም እግል ለአክዶ ቃድራም ቃልየት አርወሐቶም እግል ልድፍዖ ቀሰበው። ለተሐለፈ ሰኖታት ሕሩባት ሸባባት ኤረትርያ፣ እብ ፈዛዐት፣ መትደቀብ ወካላት ለመረት ወለትደቀበት መርሐለት ሓለፈው። ኤረትርያ ክም ደውለት ሐዳስ፣ ውሕድት ተጅሪበት ቅያደት ለሳደፋያ ተሐድያት፣ እብ መቅደረት፣ ደቅብ ወካላት ሸባባት ሐልፈቱ። እብ ደንጎበ ላኪን፣ እሊ ኩሉ ዐጃይብ ለሸቀው ሸባባት፣ ፈኮም ኢትፈደው ሌጠ እንዴ ኢገብእ፣ ሀለዮቶምመ እት ክልኤ እንዴ ገብአ፣ እኪት መንበረት ፈረደት እቶም። እስትሽሃድ፣ ምስል አባይ ሌጠ እንዴ ተሓረብከ፣ በደለ ለአለበ አርወሐት መጠዮት ሌጠ ኢኮን። እስትሽሃድ፣ እት ብዞሕ አንወዓት እግል ልትሸረሕ ቀድር። መስለሐት ወጠን እብ አውልየት እንዴ ረተብከ፣ ሐዚከ፣ ምራድከ ወመጣልብከ ግረ እንዴ ከሬከ፣ እግል መንፈዐት ሕበር ወእት ክድመት ሙጅተማዕ ዶል ትትፈረር፣ እሊ እግል ኖሱ እስትሽሃድ ቱ። ፈተሾት አብካት ወምስተቅበል ሸዐብ፣ ዝያድ መናፍዕትከ ወምስተቅበልከ ርየት፣ እሊመ እብ ቀለው ቀለው ለልትዋገም ኢኮን። እሊ ህዬ ለናይ ረዪም ለአንጸረ ወናይ ደንጎበ በደለ ናይ ብሕተ መንፈዐት ናይ ሕበር እግል መስለሐት ገቢል ለከድም ፋዝዓም ሸባባት አሰሶት ሰበት ዐላ። እት መደት መአከይ ወጠን እት መሸንገል ሸባባት ሰበት ትትከሬ፣ እላመ መስኡልየት እላ እት መሸንገል ሸባባት ኤረትርያ ትከሬት። ሸባባት ኤረትርያ ምስል ብዕድ ሙጅተመዓት ዶል ልትመጣወር ህዬ፣ ለትደቀበ ወለትሐባለከ መራሕል ሓለፈ ወለሓልፍ ሀላ። እት ዘበን ቅዱም ኤረትርየ እብ ሀውየቱ ልትሐበን ክም ዐላ፣ ኩሉ ልሽህድ አማን ተ። እትለ መደት እለ ላኪን ኤረትሪ አነ እግል ቲበል፣ ክል ነፈር ከምን ሕሽመቱ ለአንቀሰ ሰበት ለአገርስ፣ ኤረትሪ አነ ተአኸጅል ህሌት። እሊ ህዬ፣ እት ዐዱ መስከቡ ሕሽመት ለሰአነ፣ እት ዐድ ጋነ እግል ልክበር ወልትሐሸም፣ ኩሉ ረአሱ ኢትገብእ። ለናዬቲ ትጉሉ ሐቆ ይሐሸሜከ፣ ሕሽመት ምን ወድ ጋነ እንዴ ረከብካሀ፣ ሻንን ዲብ እንተ ኤረትሪ አነ ኢተአተብለከ። ሕክም ሸዕብየት፣ ሸባባት ኤረትርየ ዐዶም ወመስከቦም እንዴ አምረረ እቶም፣ ዐዛብ ወለተአኬ አተካረዮም። እሊ፣ እት ሸባባት ኤረትርየ ዳክል ወጠን ለጀራ ጀራይም እም እግል ልትቀየስ፣ ክእነ ሰበት ገብአቱ ህዬ፣ ሸባባት ለፈትዎ ወጠኖም እንዴ ጠለቀው፣ ዐለዮ ለሐረው። ዐለዮ ወገበዩ ህዬ፣ እብ ስሁለት ክምሰል ኢልትበጽሖ ወኢልትነበሮ፣ ናይ ክል አምዕል እንርእዩ ለህሌነ ሻሁድ ለኢለአትሐዝዩ ቱ። እሊ፣ ዕምር ወምስተቅበል ሸባባት ኤረትርያ እት እዴሁ እንዴ ጫቅማ፣ ኤረትርያ ጽልሙት ለሀለ ሕክም ሸዕብየት፣ ዕምሩ እግል ልጠወል ወእስክ አዜ እብ አርወሐቱ እግል ልንበር ለቃድር እቡ ለሀለ ሰበብ፣ ለዲብ እለ መደት እላ ለህለው ሸባባት ኤረትርያ፣ ክልመቶም ሐቴ ምን ኢገብአቱ እት ኢኮን፣ ኩሎም ሸባባት ሐቴ እዴ እንዴ ገብአው፣ ምስል ምን ገሙ፣ እሊ ሕክም እሊ ዕምሩ እንዴ ሐጭራ፣ ጊማይ ፈጅር ክምሰል ወገብአ ሸክ አለበ። አዜመ፣ ዕምር እሊ ሕክም ዛልም እግል ሕጨር፣ ወምን ልጁእ መትሸታት መስከብነ እግል ነአቅብል ገብአነ ምን ገብእ፣ ለሕሉል እት እዴነ ሀላ። ሕበር እንዴ ገሜነ ወአድሕድ እንዴ ሰምዐነ፣ እሊ ተአፈሬ ለሀለ ሕክም ዛልም ምን ቅርዱ ንንቀሉ። ሓይሳም መተንስየትነ ሀለዮ ሸባብ እግል ደማን ወጠን እት ሐንቴ ለትብል ርእስ ዱሊ ለዐለት ዛዕት ሰዩብ ተ ለሰመ ጸንሐኩም ወዲብላ ታመት ህሌት። መርሐባ ብኩም ሓይሳም መተንሴት ክርን ሰእዮብ ዐሮት ንዳል ወመሰመሶት ሐንቴ ለትብል ርእስ ምን መውቀዕ አድማስ እግል ተርጀመት ለነስአናሁ እንቀድሙ እግልኩም ለዐልነ ፍንቱይ መውዱዕ ዮም 11 ወናይ ደንጎበ ክፋል እግል ንቀድም እግልኩም ቱ። እትለ 11 ወናይ ደንጎበ ክፋል እት ቀርቀረት እት እንታ ለገብእ ንዳል ለልብል ጽባጥ እግል ንቀድም እግልኩም ቱ። እት ቀርቀረት እት እንታ ለገብእ ንዳል። ሸዕብየት እት ሀውየታ እግል ተሓፍዝ እንዴ ትቤ፣ እት ቀርቀረት እት እንታ እንትሓር ትወዴ ህሌት። እሊ ለእተ ደውለት ሓስል ሀለ ህዬ፣ ምን እሊ ጽንዐ እሊ ለትበገሳ ቱ። እብሊ አርወሐት ለቦም ሓጃት እት ለነአሸው አንፋስ ክምሰል ልትበደሎ፣ አው ክል ረአሶም እግል ለሐቃቆ ልትከደም። ዎሮት ምነ እግደ ዐመልየት ነሽነሾት ስም ግማመት ቱ። እትለ ሐቴ መሰል እግል ሀብ እግል ጀርብ ቱ። ክመ ዎሮት ሕያይ እመ ሌጣዩ ሀለዮቱ እግል ለተአክድ ለወድዩ በሰር፣ ሸዕብየትመ ዲብ ሀውየታ እግል ተሓፍዝ ወሀለዮታ እግል ተተአክድ፣ ለዲመ እት ገሮባ ለተዐሽል ስምምት ግማመት ምነ እግል ትትወረዕ አግቡይ ተሐዜ። ኦሮት ምነ እግል ሸዕብየት ሀለዮታ እት ብቆት ለከሩ ወሰኒ ለለአፈርህዋ፣ ሐሩቀት ወመዳየገት ናይለ እብ ስሜት ክድመት ወጠን እግል ዐስሮታት ሰኖታት ዝሆ ጽቡጣም ለህለው ሸባባት ቶም። ሸዕብየት እሎም ሸባባት እሎም በዲር ምን ወያኔ ወአዜ ሐቆ ወያኔ ለትከልቆ አባይ ምኑ እግል ልዳፍዖ ላክም ለአትሐዝዋ ሰኒ ወአማን ምንመ ተአምር፣ ለናይ ቀበት ዐድ አባያመ ህቶም ክምቶምመ ለለአትክሕድ ኢኮን። እብሊ ህዬ፣ ምን መዳይን እንዴ አሬመቶም፣ እት ሐንቲ ትርድት መራቀበት ዐስከርየት እግል ተአንብሮም ሓርየት ተ። እሊ አርየሞት እሊ ላኪን፣ ካፊ ክምሰል ኢኮን፣ ሸዕብየት ኖሰ ለደርሰት ምነ ወአዳህ ጸዕደ ለተአምረ ሐቂቀት ተ። እትለ እት ገሮብ ዝርእት ለህሌት ስምምት ግማማት በህለት፣ እብ ሐሩቀት ወመዳይገት መናበረት ማረት እቶም ለህሌት ዋርሳይ፣ ምነ ንዛም ለልትሰፈው እበ ገበይ ምን ኢትትከለቅ፣ ለሸባባት ኖሶም ክምሰል ልትፈርግዖ፣ ሸዕብየት ባድየት ምነ ኢኮን። እት ክእነ መስል ዝሩፍ ቱ ህዬ ሸባባት አስክ ልጁእ እግል ልውሐዞ ለልትፈረዶ። እለ ዛሂረት እለ በህለት ዐለዮ ሸባባት ምን ወጠኖም እግል ሸዕብየት ሰኒ ወአማን ምህም ተ። እሎም ክል ዶል ለልሐርቆ ወለልትዳየጎ ሸባባት፣ አስክ ካርጅ ምን ኢልውሕዞ፣ እለ ዲመ ተረው ለትብል ወስካብ ለካለት ለህሌት ጠልዐት ብዲር ጅወ ወትፈርገዐት። ሰበት እለ፣ እሊ እብ ዓኒ ለገብእ ወገብእ ለሀላ ጠርድ ሸባባት አስክ ልጁእ፣ ሸዕብየት ሀለዮተ እግል ተአክድ ለሰበበቱ ቱ። እግልሚ ምን እምብል፣ ለጅወ እግል ልትፈጀር ለለሐዜ ሸዕብየት እብለ እስሉብ እሊ ክም መተንፈስ ትትነፈዕ እቡ ህሌት። ዐመልየት ተስፍየት ሸባባት ህዬ እብ ዓን ትገብእ ህሌት ተ። ክእነ ምን ኢትወዴ ህዬ ሸዕብየት ለእት ከብደ ለጀምዐት ስምምት ግማመት ብዲር ወቀትለት ተ። እሊ እስሉብ እሊ በህለት፣ ድግነ ሸባባት ምን ዐዶም እግል ዶሉ ምን ኢገብእ፣ እግል ሸዕብየት ዲመ ዕምር ጥዉል እግል ልግበእ ለኢቀድር። እትለ እግል ኩሉ ዋድሐት እግል ትግባእ፣ ሸዕብየት እግለ ሐዲስ አግማም ሌጠ ኢኮን ተአበድል ህሌት። እግል ኩሉ ዳክል ወጠን ለሀላ ምን ቅርዱ ተሐክኩ ህሌት። ሸዕብየት እግል ኤረትርያ፣ ሸባባታ፣ እቅትሳዳ፣ ምስተቅበላ፣ መአሰሳታ፣ እንሳንየታ፣ ደያናታ፣ ዓዳታ፣ ነባሪሃ ወብዕድ አርዛቃ ኩሉ ስሙ ካርየት ህሌት። ዓመተን፣ ሀለዮት ናይለ ወጠን ምን ቅርዱ ተሐክኩ ወተአበድዩ ህሌት። አከለት ክም ሐይዋን ለዲብ ብዕዳም እንዴ ትጸገዐ ለነብር ሸዕብየትመ፣ እብ ዐውል ወጠን ሀለዮተ እግል ተዕቀብ ሓርየት ህሌት። ሸዕብየት ክም አርጸት፣ ለእግል ዎሮት ዕጫይ ምን ጅወ እንዴ በልዐቱ፣ ምን ንቅረቱ ለትፈግር፣ እግል ኤረትርያ ምን ጅወ ሌጠ ትበልዕ ህሌት። ከራብ ወደማር ኤረትርያ ህዬ፣ ሸዕብየት ሀለዮተ እግል ተአተክድ ለትወድዩ ሰበት ቱ፣ አምበሌሁ ብዕድ ሕርያን አለባ። ምን እሊ ትወድዩ ለህሌት አከይ አፍዓል ህዬ፣ ግረ ኢተአቀብል። እት ደንጎበ እንትሓር ትወዴ ክምሰል ህሌት ሰኒ ወአማን አምረት ተ። ከለአማን እለ ሰበት ገብአት፣ ክል ምኒነ እት ቀደሜነ ለሀለ ሕርያን ወእግል ንብለስ እቱ ለወጅብ፣ ወጠን ደከን ደከን እንዴ ገብአ፣ እዴነ እንዴ ኢጠልቅ፣ እለ እት ቀርቀረት ነብር ለህሌት ሸዕብየት ምን ውዳየ ለልብል ሰኣል ሌጠ ቱ። ሓይሳም መተንሴት ክርን ሰእዮብ፣ ዐሮት ንዳል ወመሰምሶት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ለነሰአናሁ ፍንቱይ መውዱዕ፣ 11ይ ወናይ ደንጎበ ክፋል ዲብ እለ ታምም ሀላ። መታብዐትኩም ነሐምድ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።